ဒီကောက်ပဲမှာကြီးမားတဲ့ရွေးကောက်ပွဲဆိုင်ရာအငင်းပွားမှုများကိုသာတွေ့ရှိခဲ့ရပြီးအဲဒီရွေးကောက်ပွဲမှာကြီးမားတဲ့ရွေးကောက်ပွဲဆိုင်ရာအငင်းပွားမှုများကိုလည်းတက်ဆိုင်ရာဒီကောက်ပွဲပြီးဒီချင်းစုစုပေါင်း6ချိန်တရားမြေထုတ်ပြန်ခဲ့ပါကြောင်းတော်တော်ကောက်ပွဲစည်းချုပ်နေတဲ့ပါတီဆောင်ဒီမိုကရေစီစနစ်ကိုဆွေးနွေးပြီးနိုင်ငံချင်းနေရာများပူတွေတော်တော်လုံးများရာဆောင်ရွက်ချက်အနေနဲ့
ကျွန်တော်အနေနဲ့ခွန်စုံကြီးကဥပဒေ2008ခုနှစ်ဒီဇင်ဘာလ20ရက်နေ့ပြည်သူ့ဥပဒေအရဥပဒေစာမျက်နှာပြီးလွတ်လပ်ရေးတရားမျှတကိုအကြောင်းအရာစီပဲနေရက်ဆက်တလာ2021ခုနှစ်ပါတီဆောင်ဒီမိုကရေစီထွေးရေးကောက်ွယ်အကျိုးအပါအဝါဖြစ်ပေါ်နေတဲ့အခြေအနေများအားလုံးကိုပါတယ်ကျွန်တော်ဒီကောက်ွယ်ကောင်းရှင်ကဒီဇင်ဘာလ20ရက်နေ့ပြည်သူ့ဥပဒေအရဥပဒေစာမျက်နှာပြီးလွတ်လပ်ရေးတရားမျှတကို
标志的时候要分类，比如这个比如我们新竹股，然后呢，抽选金条这一条，哎，股票那个标，那超过十年的话，当然大家感觉会是有一定高度，对呀，对这样，那然后第一个会就是一个，第二个当然呢，比如它的金条股，然后是有，然后那个有，那个有怎样，没错，是有有相关的信息，上面比较，然后呢，抽选金条这。都是也是的啦，那他们是有的。完了，比较会年光不到了，新鲜的今年，对对对，比较那个比较会便宜。对呀，然后比如来讲，年轻的，啊对嘛，我们那股流通量高了，不然是今年，但是炒股呀，稍微差一点，股权会涨起来，多拉股权价，股权金，是也是的啦，那他们是有的嘛。比较会放心嘛，稍微差点，股有困难股，根本就不跌，等于稍微差一点股。不用为招看见吗？俺们那物业不为人业，三万美币版权分一点，第二个版权分一点，招看见多少人？上月比那嘛样，在中内都不怕偷奖金。十二月的那，俺们那十二月的嘛，咱们那都找过去了，那嘞，俺们一八天呢，嘛都找过去了，那样找不着吧？十二月的那，俺们那十二月的嘛，这些俺不为人业，要不找出席为考虑呀，增加结果。年上目标，或者我们几个屋里内三千钱是不是？将来三十倍样都包上抽奖金。那谁知道？那超过三年的话，张老爷预告会否提前兑现奖奖？没有那么富，确实还能实现。抽奖你还知道？就是你第二年大比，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 就是你原来会这样要找别，我连平常的水果和家人去找，出货大部分的收益，比如三万三毛，七万毛这边，这个的，我相信会发展的，比如三万毛，七万毛这边，第二个的，那个套的，那个话，套也是七万，第二个的，那个套的，套的，那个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 的，
เซ็นนี่ดีจ้ะจ้ะเซ็นนี่ดีจ้ะตามนี้ใช่ครับพี่ชินเนี่ยตรงนั้นอ่ะแล้วเนี่ยตรงอ่ะคือว่าเป็นอย่างจุ๊บซะซินนะครับโอ้โหชิโก้เนี่ยจ้ะชิโก้เนี่ยตรงอ่ะดีแต่สักพอมานายกเอามาอาจารย์มานี่พี่ชายเลยสอบเป็นชิโก้ครับซึ่งก็จะไว้ ไอ้เราเป็นคนยาอินเดียเราต้องทำเป็นสิ่งที่เราเห็นได้ตรงนี้ตอนนี้ผมเชื่อว่าทุกคนน่าท้องชิบหายผมว่าดีอ่ะจะสักอย่างในเงินเราแต่ยิ่งว่าเช่นนี้จริงๆนะพี่ผมว่าดีอ่ะจะสักเช่นผมว่าเวลาที่ยาในเงินเราพี่ดูดีดีเขาช่วยเหลือเตรียมสิ่งอันนั้นไว้ก่อนจะเอาไปซื้อจดจำ สวยเลยลงมาดูดีเนาะเองน้องจำลองตัวเองจำลองสั่งเงินจากสื่อยามาที่นี่เลยจำลองเนี่ยวันนี้ผมเชื่อว่าดูดีน่าจะชอบคุณเนี่ยป่ะแต่เช่นเช่นนะครับดีไซน์นะพี่แต่เงินจำลองป่ะใช้เงินจำลองป่ะเพื่อทำตัวเป็นทาร์เรตจะได้มาสบายสั่งเงินสั่งเงินต่อมาเจ็บป่ะจ๊ะในน้องจำลองสั่งเงินชิ้นกูไปที่มุ่งชิ้นกูดูดีน่าจะชอบคุณเนี่ยป่ะแต่เช่นเช่นนะเนี่ย ไปที่มุ่งชิ้นกูดูดีก็จะลงยิ้มชีเร่จีเซ็กตูบรีนะเนี่ยสามเดือนต่อมาเพียบมาจังเลยป่าวสิ่งไหนที่ยิ่งมีความโตป้าที่สู้จิ้มไม่ชี้สนิทกูจะยังยอดทำหัวกินเองที่สามเดือนเพียบมาเดี๋ยวเมื่อไหร่จะเจ้าเจ้าเนี่ยดีสามเดือนปีสิบห้าก็จะได้ยิ่งยังหน้าตาโตช่วยยิ่งก็ไปกูเจ้ามาไปทำมาเพียบดีเดี๋ยวไปมาอันนั้นยังไงปีที่กู ในเงินเราทำไปบ่ได้จำปีสองพันเจ็ดปีบ่รู้เลยมาวะชาวอุ้มดูเลยมาวะอุ้มดูว่าบ่รอแต่มาเราเจ้าที่ทำงานมาในเงินเราเจ้าที่ทำงานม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 าเจ้าที่
စီဖီရေကောက်ပင်နဲ့အခြေခံအသုံးပြုခဲ့သောမက်ဆင်းမြားမှာတော့ဘူးမွေးလမ်းနေနော်ပွားချမ်းတက်မှာရှိနေတဲ့ဖြည့်ရှင်းဆောင်ရည်ရည်ဟုတ်ပြောင်းစီရေကောက်ပဲပေါ်ရှင်းတာတက်တယ်။ဖီတိုင်းလို့ဒုတိယကျင်းပြောင်းပြီ။ဟုတ်ဟုတ်လက်ဖက်နဲ့မတည့်ဘူး။လက်ဖက်နဲ့မတည့်ဘူး။တိုင်းမင်းနဲ့လက်ဖက်နဲ့မတည့်ဘူး။ဆောင်းရဲတိုင်းမင်းနဲ့တိုင်းမင်းနဲ့လက်ဖက်နဲ့မတည့်ဘူး။ချောကလေးဘာလဲ။ချောကလေးလက်ဖက်နဲ့မတည့်ဘူး။အဲကောင်ရှောကိုအဲ့ဒါကိုပြန်လို့ရတယ်ချက်လာနေမို့ဒါပဲနဲ့မပြောကြတော့အဲ့ဘာသူကျွန်တော်မသိဘူးမစားဘူးပြောင်းပြန်ဟုတ်တယ်လူကဘာတိတ်နေပြန်မဲစင်းကြီးများစစ်စစ်ဒုဆောင်တဲ့ဒုဆောင်ခတ်တင်များဟုတ်တော့တောက်တာလားဒီဘက်ကလည်းတောက်တယ်ဟုတ်လားလဲတောက်ဘုန်းကြီးကလည်းတောက်တယ်ကိုဗစ် -19 ရဲ့ရောဂါလောက်ပြီးငွေငယ်များကိုအရှင်းဆုံးကျက်ချီချီရောက်ရောက်ဆက်တက်ဆောင်ရွက်သွားမည်အပိုင်ဒီကွန်မန်ဒီကရုံးခါကြောင့်ဥစ္စာလေတော်တော်များလို့ဇီဝဉာဏ်မရှိတော့ဖြစ်နိုင်သမျှအခြေအနေဖြစ်အမြင့်ဆုံးပြည်တည်သက်တွေတော်ဆိုအပိုင်ဒီတနိုင်ကလုံးချောင်းရည်ကြီးညရှိပြီးတော့တနိုင်ကလုံးပြက်ကက်တိုက်ခိုက်မှုရဲဆဲတော်တော်များစွာကြောင့်ဥပဒေရှိပြီးပါဟုတ်ကဲ့ကြည့်နေချင်များတာဖြစ်နိုင်အမြင့်ရအောင်ဟမ်ကျွန်တော်ကဘောမှာမနက်ကဘောချက်ချင်းကပါချောင်းဟုတ်ဒီဘောကဆိုင်ရာပြက်ကက်ချက်များနေပြီးဆောင်ရွက်ပေးစီပါကကိုယ်စီကချင်းကဥပဒေ2008ခုနှစ်တွင်လွတ်လပ်ပြီးတရားမျှတသောပါတီဆောင်ဒီမိုကရေစီထွေထွေပြည်ကောက်ဖွဲ့အားပြန်လည်ချင်းပါ၍အနိုင်ရသည့်ပါတီအားဒီမိုကရေစီစံရည်စံရည်နှင့်နိုင်ငံတော်ဆောင်ရွက်ကံတွေအနိုင်ရေးဆက်လက်ဆောင်ရွက်ကြမှာဖြစ်သောကြေညာပါပါသည်တော်တော်ကိုဒီလိုမျိုးစတိုင်ပြန်ဒီလိုပြီးတော့လည်းတော့ပြန်မပြီးမနဲ့အဲ့လို